ବର୍ତ୍ତମାନ ଦେଖିପାରୁଥିବେ, ଇ ଜାଗାରେ OSSC ତରଫ ଆଡ଼ୁ ଯେନ୍ଟାକି ହେଲା ଆମର୍ ନର୍ସିଂ ଅଫିସର ରିକ୍ରୁଟମେଣ୍ଟ 2026 ଗୁଟେ ସର୍ଟ ନୋଟିସ୍ ଆସିଥିଲା। ତ ସେଥିର୍ଲାଗି ଆପ୍ଲାଏ ଅନଲାଇନ୍ ଫର୍ମ ଫିଲ୍ଅପ୍ ଚାଲିଛେ। ତ ବର୍ତ୍ତମାନ ସେଥିର୍ଲାଗି ଯେନ୍ ପୋଷ୍ଟ ଅଛେ, ପୋଷ୍ଟ ଯେନ୍ ଭେକେନ୍ସି ଅଛେ, ଯେନ୍ଟାକି 5098 ପୋଷ୍ଟ ଭେକେନ୍ସି ଅଛେ। ତ ଇଥିରେ ଯେନ୍ 5098 ପୋଷ୍ଟ ଭେକେନ୍ସି ଅଛେ, ତାର୍ ଲାଗି କାଣା କ୍ୱାଲିଫିକେସନ୍ ଦରକାର, ଆପ୍ଲାଏ କେନ୍ତା କରବେ, ତାର୍ ସାଙ୍ଗେ କିଏ କିଏ ଆପ୍ଲାଏ କରିପାରବେ, ସେ ବିଷୟରେ ଆସୁନ୍ ଟିକେ ଦେଖମା। ଯଦି ମୋର୍ ଭିଡ଼ିଓ ଯଦି ଫାର୍ଷ୍ଟ ଟାଇମ୍ ଦେଖୁଛ ବେଲେ ଟିକେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରିଦେବ। ତ ଦେଖିପାରୁଥିବେ, ଯେନ୍ଟାକି ହେଲା ଇଟା ଷ୍ଟାଫ୍ ସିଲେକ୍ସନ୍ କମିଶନ ଆଡ଼ୁ ଅଛେ, ପୋଷ୍ଟ ନେମ୍ ହେଲା ଯେନ୍ଟାକି ନର୍ସିଂ ଅଫିସର ଏ। ତାର୍ ସାଙ୍ଗେ ଟୋଟାଲ୍ ଭେକେନ୍ସି ଅଛେ ଯେନ୍ଟାକି 9998 ପୋଷ୍ଟ ଭେକେନ୍ସି ଅଛେ। ତ ଆଡଭର୍ଟାଇଜ୍, ତ ତାର୍ ସାଙ୍ଗେ ଜବ୍ କ୍ୟାଟେଗୋରୀ ଅଛେ, ଦେଖୁଥିବେ, ଷ୍ଟେଟ୍ ଗଭର୍ନମେଣ୍ଟ ଜବ୍ ଏଇଟା। ତାପରେ ଡିପାର୍ଟମେଣ୍ଟ ଯେନ୍ଟାକି ଆମର୍ Health and Family Welfare Department ଆଡ଼ୁ ଅଛେ। ଜବ୍ ଲୋକେସନ୍ଟା ଅଛେ ଆପଣଙ୍କର ଓଡ଼ିଶାରେ ହିଁ ଜବ୍ ମିଲିପାରବା। ତ ତାର୍ ସାଙ୍ଗେ ଟାଇପ୍ ଅଫ୍ ପୋଷ୍ଟ ହେଲା ଯେନ୍ଟାକି ହେଲା ଡିଷ୍ଟ୍ରିକ୍ଟ ଗ୍ରେଡ୍ ଗ୍ରୁପ୍ C ଆସ୍ବା। ତାର୍ ସାଙ୍ଗେ ସାଙ୍ଗେ କ୍ୱାଲିଫିକେସନ୍ କାଣା ଅଛେ, GNM ବା ଯେନ୍ମାନେ BSc nursing କରିଛନ୍, ସେମାନେ ଏଥି ଆରାମସେ ଆପ୍ଲାଏ କରିପାରବେ। ତ ଏଜ୍ ଲିମିଟ୍ ଆଜ୍ ପର୍ ଯେନ୍ଟାକି ଆମର୍ OSSC ତରଫ ଆଡ଼ୁ ଯେନ୍ଟାକି ରୁଲ୍ ଅଛେ, ସେ ହିସାବେ ଇତିକା ଆପଣଙ୍କର ଏଜ୍ କାଉଣ୍ଟିଂ କରାଯିବା। ଆପ୍ଲିକେସନ୍ ମୋଡ଼୍ଟା ହେଲା ଅନଲାଇନ୍ଟା। ତାପରେ ହେଲା ରେଜିଷ୍ଟ୍ରେସନ୍ ଡେଟ୍ ହେଲା ଯେନ୍ଟାକି 13/6/2026ରୁ ଇଟା ଷ୍ଟାର୍ଟ ହେଇଯିବା। ରେଜିଷ୍ଟ୍ରେସନ୍ ଲାଷ୍ଟ ଡେଟ୍ ହେଲା 6/7/2026। ତାର୍ ସାଙ୍ଗେ ହେଲା ଆପ୍ଲିକେସନ୍ ଡେଟ୍ ହେଲା 13/7/2026। ତ ତାର୍ ଲାଗି ୱେବସାଇଟ୍ କାଣା ଅଛେ, ଯେତେବେଲେ ଆପଣ ଇଟାକେ ଦେଖବେ, ଚେକ୍ କରବେ, ତ ତାର୍ ଲାଗି ଦେଖିପାରୁଥିବେ, ଇ ଜାଗାରେ www.osssc.gov.inରେ ଆପଣମାନେ ଚେକ୍ କରିପାରବେ। ତାପରେ ଇ ଜାଗାରେ କିଏ କିଏ ଆପ୍ଲାଏ କରିପାରବେ, ତାର୍ ଏଲିଜିବିଲିଟି କ୍ରାଇଟେରିଆ କାଣା ଅଛେ, ଯେନ୍ମାନେ GNM ବା ଜେନେରାଲ୍ ନର୍ସିଂ ଆଣ୍ଡ ମିଡୱାଇଫରି ଯେନ୍ମାନେ କୋଚିଂ ବା କୋର୍ସ କରିଛନ୍, ସେମାନେ ଏଥି ଆରାମସେ ଆପ୍ଲାଏ କରିପାରବେ। ତାର୍ ସାଙ୍ଗେ ଯେନ୍ମାନେ BSc ନର୍ସିଂରେ କ୍ୱାଲିଫାଏ ହେଇଛନ୍, ସେମାନେ ବି ଏଥିକା ଆପ୍ଲାଏ କରିପାରବେ। ତ ସିଲେକ୍ସନ୍ ପ୍ରୋସେସ୍ କାଣା ଅଛେ ଦେଖିଦେମା। ଫାର୍ଷ୍ଟ ବା ଯେନ୍ଟାକି ରିଟେନ୍ ଟେଷ୍ଟ ହେବା, ସେଥିରେ କ୍ୱାଲିଫାଏ ହେଲେ ଆପଣଙ୍କର ଗୋଟେ ମେରିଟ୍ ଲିଷ୍ଟ ବାହାରବା। ତାପରେ ମେରିଟ୍ ଲିଷ୍ଟରେ ଆପଣଙ୍କର ଯଦି ନାଁ ଆସିଗଲା ବେଲେ, ତାପରେ ଆପଣଙ୍କର ଡକୁମେଣ୍ଟ ଭେରିଫିକେସନ୍ ହେବା, ଲାଷ୍ଟରେ ଆପଣଙ୍କର ମେଡ଼ିକାଲ ଏକ୍ଜାମିନେସନ୍ ହେବା, ଯେନ୍ମାନେ ସିଲେକ୍ଟ ହେଇଗଲେ, ତାପରେ ଇଦିକା ଆପଣମାନେ ଜବ୍ ପାଇଯିବେ। ତ ବର୍ତ୍ତମାନ ଡେଟ୍ଟା, ଅନଲାଇନ୍ ଡେଟ୍ଟା ଷ୍ଟାର୍ଟ ହେଇଯାଇଛେ, ଆଜ୍ 13 ତାରିଖନୁ ଷ୍ଟାର୍ଟ ହେଇଯାଇଛେ। ଯେନ୍ମାନେ ଚାହିଁବେ ବେଲେ ଏଥି ବି ଆରାମସେ ଯାଇକରି ଚେକ୍ କରିପାରବେ ଆଉ ଆରାମସେ ଆପ୍ଲାଏ କରିପାରବେ। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବ, ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ।